ລຽນເຊີນຈະເລີນພອນ ຍາດໂຍມ ຍາດຕິທຳ ຜູ້ໃຝ່ສິນໃຝ່ທຳ ພົບກັນເນາະ. ໂດຍ. ທຳມະຈາກພະທຸດົງ ຈາກບ້ານສູ່ປ່າ ຈາກປ່າສູ່ພູເຂົາ ຈາກພູມລຳເນົາສູ່ຖ້ຳພູງົວຄວາຍ ຈາກຖ້ຳພູຄວາຍສູ່ພູເກົ້າຫຼັກ ບາດນີ້ເຍີ້ນໄປຕໍ່ອີກ. ນະມັດສະການເດີ ພໍ່ແມ່ຄູບາອາຈານ ທຸກອົງ ທຸກຮູບ ທຸກນາມ ສາທຸ ພະເຖລະເຖລະ. ມື້ນີ້ມາຈາລິກທຸດົງມາກໍເລີ່ມຕົ້ນຈັກມື້ແລ້ວຂະນ້ອຍ? ເດືອນປາຍແລ້ວເນາະ. ເດືອນປາຍແລ້ວເນາະ. ໂດຍ ໂດຍ ມາຮອດຫີນເຫີບເນາະຂະນ້ອຍຕອນນີ້. ແມ່ນ ຂຶ້ນກັບຫີນເຫີບ. ຫີນເຫີບເນາະ. ໂດຍ. ກະປ່ຽນບັນຍາກາດແດ່ເນາະ ຢູ່ປ່າຊ້າຫຼາຍ ແລ້ວກະຢູ່ອັນນັ້ນຫຼາຍ ກະ ໂດຍ. ເຂົ້າມາວັດ ເຂົ້າມາກາບຄູບາອາຈານແດ່ເນາະ. ໂດຍ ແມ່ນແຫຼະ. ປ່ຽນສະຖານທີ່ ທັງບ້ານແດ່ ປ່າຊ້າແດ່ ສະຫຼັບຜັດປ່ຽນກັນ. ເອີ້ນວ່າຄົນເຮົາມັນຕ້ອງຫຼໍ່ລ້ຽງຮ່າງກາຍເນາະ ຂະນ້ອຍເນາະ. ໂດຍ. ຕ້ອງເຂົ້າມາມີຫ້ອງນອກຫ້ອງນ້ຳໃຊ້ສະດວກສະບາຍ. ນອນປ່າຫຼາຍກະຍຸງເນາະ. ນອນປ່າຫຼາຍກະຍຸງ. ໂດຍ ອັນນີ້ ຈັ່ງໃດຍາດໂຍມຜູ້ທີ່ຢູ່ບ້ານ ທາງບ້ານ ທາງເຮືອນ ທາງເຮືອນເນາະ. ທາງເຮືອນ ທາງບ້ານ ບ້ານເຮືອນ ທາງບ້ານ ທາງນ້ອງໆ ມຸນນາກະເຂົ້າມາກະເທດສຽງເດີ ວ່າສຽງດີບໍ່? ມື້ນີ້ຊິມາເວົ້າເຖິງການ ວິທີເຂົ້າສະມາທິໄດ້ໄວ. ໃຜທີ່ຍັງເຂົ້າສະມາທິບໍ່ທັນໄດ້ ຕັ້ງໃຈຟັງ. ໃຜຢາກໄດ້ສະມາທິໄວໆ ຟ້າວເດ້ ລີບຟ້າວເຮັດຟ້າວກະທຳເນາະ ຂະນ້ອຍເນາະ. ໂດຍ. ເພາະວ່າໂລກເຮົາມັນຮ້ອນແລ້ວ ມັນບໍ່ມີເວລາໃຫ້ເຮົາເລືອກ ມັນບໍ່ມີເວລາໃຫ້ເຮົາຕິດໃນກັບດັກແລ້ວ ມີແຕ່ມັນຈີ້ກົ້ນເຂົ້າມາ ເຂົ້າມາແລ້ວ. ເຮົາຢ່າຕິດມ່ວນຕິດຊື່ນຫຼາຍ ຟ້າວລີບເຮັດລີບກະທຳເນາະ ຂະນ້ອຍເນາະ. ໂດຍ. ເລີ່ມຕົ້ນເທດສຽງໄດ້ແລ້ວເນາະ. ມີຄົນຕອບຢູ່ບໍ່ລູກ? ຄຳຕອບ ສຽງດີບໍ່? ສຽງດັງຟັງຊັດເນາະ. ໃຜຢາກແຊັດເຂົ້າມາຖາມເລື່ອງສະມາທິ ເປັນຫຍັງມັນບໍ່ໄດ້ ມັນຍ້ອນຫຍັງ? ກະໄດ້ເດີຍາດໂຍມ. ພໍດີໄດ້ຍິນນີ້ແຫຼະ ແວ່ວໆ ໃນຫູນີ້ວ່າ ການເຂົ້າສະມາທິນີ້ ມັນຄືຍາກຄືເຢັນແທ້. ມັນບໍ່ຍາກຍາດໂຍມ ມັນຍາກແຕ່ຜູ້ບໍ່ຢາກເຂົ້າເທົ່ານັ້ນເອງເນາະ ຂະນ້ອຍເນາະ. ໂດຍ. ມັນງ່າຍ ງ່າຍທີ່ສຸດເລີຍເລື່ອງເຂົ້າສະມາທິນີ້. ແຄ່ຈິດ ອັນດັບແລກນີ້ ເຮົາປັບ ໂອ້ ສຽງລົດໄຟແຮງເນາະ. ບັດເມືອນີ້ ເຮົາຊິນັ່ງລົດໄຟເມືອບໍ່ຂະນ້ອຍ? ອະໄລທີ່ຜູ້ບໍ່ມີສຳມະໂນຄົວ ພໍ່ຄ້າບໍ່ມີເນາະ. ຢາກ ອັນລົດບ້ານເຮົາຍັງບໍ່ເຄີຍນັ່ງຈັກເທື່ອເດ້ ເວົ້າຕາມຊື່ ຢາກນັ່ງເມືອຢູ່ລົດໄຟກໍໄດ້. ສິນຂອງເຮົານີ້ ມັນຕ້ອງບໍລິບູນ. ຄືບໍລິບູນຈັ່ງໃດ? ຄືການບໍ່ໃຫ້ບຽດບຽນຫັ້ນນະ ບໍ່ໃຫ້ມັນແຂງກະດ້າງ ບໍ່ໃຫ້ມັນຫຍາບຂະນ້ອຍ. ໂດຍ. ສະມາທິນີ້ເປັນຂອງລະອຽດເດ້ຂະນ້ອຍ. ແມ່ນເນາະ. ແຄ່ເຮົາຮັກສາຈິດຮັກສາໃຈ ໃຫ້ຈິດໃຈມັນນຸ້ມມັນນວນຂະນ້ອຍ ໃຫ້ມັນອ່ອນໄຫວ ບໍ່ໃຫ້ມັນແຂງກະດ້າງ ບໍ່ໃຫ້ມັນຫຍາບເດ້. ຄັນມັນຫຍາບແລ້ວມັນຈະເຂົ້າສະມາທິບໍ່ໄດ້. ໃຫ້ມັນອ່ອນໄຫວ ໃຫ້ມັນມີເມດຕາຕໍ່ຜູ້ອື່ນ ຕົນເອງ ໃຫ້ມັນເວົ້າຈາດີ ຄິດດີ ກະທຳດີ ໃຫ້ມີເມດຕາ ກະລຸນາ ມຸທິຕາ. ຖ້າສິ່ງນີ້ເຈົ້າມີນະ ເຈົ້າຊິໄດ້ສະມາທິໄວ. ຍ້ອນຫຍັງ? ຍ້ອນຈິດມັນມີຄວາມລະອາຍຕໍ່ບາບ ມັນມີຄວາມບໍ່ແຂງກະດ້າງຂະນ້ອຍ. ໂດຍ. ຄືເຮົາຮັກສາສິນຫ້ານີ້ ປຽບກັບສະເໝືອນເຮົາຮັກສາທຸກສິ່ງທຸກຢ່າງເລີຍ. ມັນມີຄວາມລະອາຍຕໍ່ບາບ ແລະ ມີຄວາມອ່ອນໂຍນ ມັນມີຫິລິໂອດອະ ແລະ ຈິດໃຈມັນບໍ່ແຂງກະດ້າງ ມັນບໍ່ຫຍາບອະ ແລະ ສະມາທິຈະມາໄວພ້ອມ. ຂ້ານ້ອຍນີ້ ອັນນີ້ເລົ່າເຖິງປະສົບການຕົວເອງໄດ໋. ຖ້າເກີດສິນເຮົາບໍ່ມາ ສະມາທິກໍບໍ່ມາໄດ໋ຂ້ານ້ອຍ. ໂດຍ. ຢ່າສູ່ຄິດເດ້ວ່າ ສິນນີ້ເປັນຂັ້ນໄດແລກເລີຍຂ້ານ້ອຍ. ຄືເຮົາໃຫ້ທານ ໃຫ້ທານຫຍັງ? ຄືການຮັກສາສິນນີ້ ຄືປະເສີດສູງສຸດຂ້ານ້ອຍ. ເຮົາບໍ່ມີເງິນ ບໍ່ຈຳເປັນຕ້ອງ ບໍ່ຕ້ອງຈົກອອກມາກໍໄດ້. ຄືເຮົາໃຫ້ທານນີ້ ຄືການຮັກສາສິນນີ້ ບໍ່ໃຫ້ບຽດບຽນອາຄາດພະຍາບາດນີ້ ຮັກສາຈິດຮັກສາໃຈນີ້ ອັນນີ້ເຮົາໃຫ້ທານປະເສີດສູງສຸດແລ້ວຂ້ານ້ອຍ ແມ່ນບໍ່? ໂດຍ. ບໍ່ຈຳເປັນຕ້ອງເສຍເງິນ. ການໃຫ້ທານນີ້ ຄືການບໍ່ບຽດບຽນຜູ້ອື່ນ ຄືພຽງພໍລະ ແລະ ຕົນເອງ. ໂຕນີ້ ສິນເຮົາຈະຄົບບໍລິບູນເລີຍ, ຈິດໃຈເຮົາຈະອ່ອນນຸ້ມນວນເລີຍ, ມັນຈະມີຄວາມລະອາຍຕໍ່ບາບເລີຍ, ຈະມີເມດຕາຕໍ່ຜູ້ອື່ນເຂົາ. ເມື່ອຈິດມັນນຸ້ມນວນແລ້ວກະ ເວລາເຮົາຕັ້ງໝັ້ນ ຈິດເຮົາຕັ້ງໝັ້ນໃນສັດທາຂອງພະພຸດທະອົງລະ ໃນພະພຸດທະເຈົ້າລະ ສະມາທິເຮົາຈະເກີດໄວເດ້. ໂດຍ. ເກີດໄວແລ້ວທີນີ້ ເມື່ອເຮົານັ່ງສະມາທິ ເຮົາກໍຈະເຫັນລົມລະອຽດໄວ. ຍ້ອນຫຍັງ? ຍ້ອນເຮົາຕັ້ງໝັ້ນໃນສິນທຳ ດຶງລົມເຂົ້າ ຕັ້ງໂຕໃຫ້ຕົງ ດຳລົງສະຕິໃຫ້ໝັ້ນ ດຶງລົມເຂົ້າ ປ່ອຍອອກ ດຶງເຂົ້າ ປ່ອຍອອກ. ມັນຄິດຫຍັງ ບໍ່ຕ້ອງໄປສົນໃຈ ກັບມາທີ່ລົມຫາຍໃຈ ກັບມາທີ່ລົມຫາຍໃຈ ເອົາສະຕິຕັ້ງຢູ່ກັບລົມ. ມັນຈະເກີດເວທະນາຂຶ້ນ ກໍບໍ່ຕ້ອງໄປສົນໃຈ. ມັນຈະເກີດຄັນຕາມຫູ ຕາມຕາ ຕາມປາກ ກໍບໍ່ຕ້ອງໄປສົນໃຈ ຕັ້ງໝັ້ນຢູ່ກັບລົມ. ມັນຈະເປັນ ຄັນເຮົານິ່ງໆ ຂ້ານ້ອຍ. ໂດຍ. ມັນຈະເປັນເຂັມ ເຄີຍພົບບໍ່ຂ້ານ້ອຍ? ຈະເປັນເຂັມແຫຼມໆ ຂ້ານ້ອຍ ມາແທງຂາ ພຸບ ເຮັດເຮົາສະດຸ້ງ. ນີ້ເຮົາຈະຂາດຄວາມຕັ້ງໝັ້ນເດ້ ຫຼືຈະແທງຫູເຮົາ ແທງຄໍເຮົາ ໝ່ອງໃດອ່ອນໆ ມັນຈະສ້າງເວທະນາຢູ່ຫັ້ນ. ໂຕນີ້ ໂຕຈິດ ຈິດໂຕນີ້ມັນເປັນຕົວເກາະກວນ ຕົວຟຸ້ງຊ່ານ ໂຕເຮັດໃຫ້ເຮົາຂາດຄວາມຕັ້ງໝັ້ນ. ໂຕນີ້ແຫຼະ ໂຕນິວອນຫ້ານີ້ ເປັນຕົວເກາະກວນໄດ້ຂ້ານ້ອຍ. ໂດຍ. ບໍ່ໃຫ້ເຮົາຕັ້ງໝັ້ນ ບໍ່ຕ້ອງໄປສົນໃຈກັບມັນ. ເຮົາເອົາສະຕິຕັ້ງຢູ່ກັບລົມ ເບິ່ງມັນໄປ. ໂອ້ ສິ່ງນີ້ເກີດຂຶ້ນກໍບໍ່ທ່ຽງ. ດຶງລົມເຂົ້າອອກ ດຶງລົມເຂົ້າອອກ. ດຽວປະມານ ເຈົ້ານັ່ງໄດ້ປະມານ 2 ຊົ່ວໂມງນີ້ ເວທະນາມັນຈະເກີດຢ່າງໜັກເລີຍ. ມັນຈະເປັນເຂັມແບບໜັງມີດເລີຍຂ້ານ້ອຍ. ຄັນມັນເຈັບເດ້ຂ້ານ້ອຍເດ້ ຫົວເຂົ່ານີ້ ແລ້ວກໍພື້ນເໝືອນກັບມີດແທງເລີຍຂ້ານ້ອຍ. ແລ້ວກະອັນກົ້ນເຮົານີ້ເໝືອນກັບມີດແທງເລີຍ. ການເຮົາເພັ່ງຢູ່ກັບລົມນະ ການຊະນະເວທະນານະ ມີວິທີດຽວ ຄືບໍ່ສົ່ງຈິດອອກນອກ. ກໍເຫັນມັນເກີດ ກໍເຫັນມັນເກີດຊື່ໆ ດຽວມັນກໍດັບໄປ. ເອົາຈິດນີ້ນະ ໄປຕັ້ງຢູ່ກັບລົມ. ເມື່ອຕັ້ງຢູ່ກັບລົມແລ້ວປຶບ ເຮົາເພັ່ງເຂົ້າ ດຶງເຂົ້າປ່ອຍອອກ ດຶງເຂົ້າປ່ອຍອອກນີ້ ຮູ້ຈັກແຕ່ລົມນີ້ ອັນໂຕທີ່ເວທະນາຈະເກີດນະ ມັນຈະຫາຍໄປ ເໝືອນກັບເປັນນຸ່ນເລີຍແຫຼະ. ມັນຈະນຸ້ມເລີຍ ຜ່ານໄປ 2 ຊົ່ວໂມງເຄິ່ງ 3 ຊົ່ວໂມງ ມັນຈະນຸ້ມເລີຍ ນຸ້ມນວນເລີຍແຫຼະ. ນຸ້ມປຶບ ໂຕເຮົາຈະແຂງປຶບ 3-4 ຊົ່ວໂມງຜ່ານໄປ ມັນຮູ້ສຶກ ອັນຊ່ວງແລກໆນີ້ ປະມານນັ່ງສະມາທິ ມັນຈະອີ່ມຊ້າເດ້ຂ້ານ້ອຍ. ໂດຍ. ປຽບຈະເໝືອນເຮົາຫິວມາຫຼາຍພົບຫຼາຍຊາດຂ້ານ້ອຍ. ໂດຍ. ປຽບຈະເໝືອນເຮົາຫິວເຂົ້ານີ້ນະ ສະມາທິຄືກັນເດ້ ຂ້ານ້ອຍ. ໂດຍ ມັນຈະບໍ່ອີ່ມງ່າຍໆເດ້ ມັນຈະນັ່ງແບບ 5-6 ຊົ່ວໂມງ ມັນຈົນໄກ່ຂັນພຸ້ນ ມັນຈະອອກມາ. ບາງຄັ້ງຄົນເຮົານີ້ ບາງຄັ້ງມັນບໍ່ຮອດພຸ້ນ ຂ້ານ້ອຍ. ຄືຄູ່ມື້ນີ້ ຄັນມັນອີ່ມແລ້ວກະປະມານຊົ່ວໂມງເຄິ່ງ 2 ຊົ່ວໂມງ ມັນອີ່ມແລ້ວກໍຄາຍອອກ ຂ້ານ້ອຍ. ໂດຍ ມັນແລ້ວແຕ່ຄົນຫິວ ຖ້າຫິວຫຼາຍພົບຫຼາຍຊາດ ມັນຈະໄປໄດ້ໄກ ຂ້ານ້ອຍ. ໂດຍ ມັນຈະອີ່ມ ມັນຈະຫິວ ຫິວແລ້ວມັນຈະກິນຫຼາຍ ມັນຈະນິ່ງ. ບາງຄົນກໍຜ່ານເວທະນາບໍ່ໄດ້ ບັດນີ້ຜ່ານເວທະນາບໍ່ໄດ້ກໍປະມານຊົ່ວໂມງໜຶ່ງກໍ ຫຼືວ່າ 40 ນາທີ ໂອ້ ອອກ ອອກ ເອົາມື້ລະໜ້ອຍມັນວ່າ ນີ້ຢ່າໄປເຊື່ອມັນ. ໂດຍ ຄັນເຊື່ອມັນປຶບ ມື້ແລກນະ ມື້ທີສອງມັນເອົາຄືເກົ່າອີກ. ໂດຍ ມັນເຈາະເຈົ້າທີລະໜ້ອຍ ທີລະໜ້ອຍ ມັນກິນເຈົ້າທີລະໜ້ອຍ ມັນບໍ່ໄດ້ກິນຫຼາຍ ມັນຈະຕົວະຕະຫຼອດວ່າ ມື້ລະໜ້ອຍ ເອົາມື້ລະໜ້ອຍ ເຮົາຄ່ອຍໆໄປ ອິນຊີຍັງບໍ່ແຮງ ມັນວ່າ ເຮົາຍັງບໍ່ກ້າ. ມັນເອົາເຈົ້າມື້ໜ້ອຍ ຈົນເຈົ້າອາຍຸ 50-60 ດຽວຈະໄປບໍ່ໄດ້ ດຽວມັນຮຽບຮ້ອຍເລີຍ ມັນຊະນະເລີຍເກມນີ້. ຢ່າໄປເຊື່ອມັນໃດ໋ ກິເລດໂຕນີ້ໃດ໋ ມັນໄຫຼລົງສູ່ທີ່ຕ່ຳ ໄຫຼລົງສູ່ທີ່ຄວາມພໍໃຈ ໄຫຼສູ່ຄວາມສະບາຍ. ທາງທີ່ໄປຄວາມລຳບາກ ມັນບໍ່ເອົາ ມັນບໍ່ໄປນຳເຈົ້າເດັດຂາດ ກິເລດໂຕນີ້. ມັນໄປສິ່ງໃດ ກິນອີ່ມແລ້ວນອນ ຂ້ານ້ອຍ. ເຫັນບໍ່ ເປັນຫຍັງມັນ ບາງຄັ້ງເຮົາຈາລິກທຸດົງນີ້ນະ ອາຫານແຊບໆ ເຮົາກໍບໍ່ຢາກຈະໄປ ແມ່ນບໍ່ ຂ້ານ້ອຍ? ໂດຍ ໂຕນີ້ກິເລດໂຕນີ້ ມັນເບິ່ງມັນຄັກໆເນາະ ຂ້ານ້ອຍເນາະ. ໂດຍ ອັນນີ້ເວົ້າເລື່ອງສະມາທິ ຖ້າໃຜຍັງເຂົ້າບໍ່ໄດ້ ໃຫ້ຕັ້ງໝັ້ນໃນສິນທຳ ໃຫ້ຈິດໃຈອ່ອນໂຍນກ່ອນ. ຢ່າເວົ້າໄດ້ວ່າໄດ້ສະມາທິກ່ອນ ສະມາທິນີ້ຕ້ອງຈິດໃຈອ່ອນໂຍນ ຜູ້ນັ້ນເຖິງຈະເຂົ້າໄດ້. ຈະນຸ້ມນວນ ບໍ່ແຂງກະດ້າງ ບໍ່ຫຍາບ ຈິດມັນເຖິງຈະເຂົ້າຂອງປານີດໄດ້. ຖ້າເຈົ້າຈິດເຈົ້າຫຍາບ ຈິດເຈົ້າແຂງກະດ້າງ ມັນຊິເຂົ້າບໍ່ໄດ້ສະມາທິໂຕນີ້. ບາງຄົນເວົ້າວ່າ ຄືໄດ້ຍິນວ່າ ສະມາທິ ບາງຄັ້ງກະວ່າສະມາທິມາກ່ອນ ມັນຊຶ່ງແຕ່ບາງ ເຮົາຟັງແລ້ວມັນຈັ່ງໃດລະເນາະ. ຕ້ອງສິນມາກ່ອນ ສະມາທິເຖິງຈະມາເດີ ຍາດໂຍມເດີ ໃຫ້ເປັນຈັ່ງຊັ້ນເນາະ. ມົນ ຍາເພັດ. ໂດຍ ນະ ໂຕນີ້ ຄັນເຮົາເຂົ້າສະມາທິໄດ້ ຄັນເຮົາຝຶກມາດີແລ້ວນະ ເຮົາຊິຢູ່ໃສ ຫຼືວ່າເຮົາຊິປະຕິບັດແບບໃດ ເຮົາກໍເອົາຕົວເອງລອດ. ຕົວຢ່າງວ່າຄືຂ້ານ້ອຍຜ່ານເລື່ອງເວທະນາ ເລື່ອງການທໍລະມານທາງກາຍ ຄວາມເຈັບປວດ ຫຼືວ່າມັນລຸມເລົ້າຊີ້ນະ. ໂດຍ ບັດນີ້ມາຝຶກເວທະນາທາງດ້ານຄວາມຫິວຊີ້ນະ ກໍຄືເຮົາຈາລິກທຸດົງມາເນາະ. ໂດຍ ໂດຍ ມາຢູ່ພັກຢູ່ພູເຂົາກ້ວຍຊີ້ນະ ຂ້ານ້ອຍກໍຕັ້ງສັດຈະ ຫຼືວ່າປະຕິຍານຕະໂມຄະນະ ຂໍອົດເຂົ້າ 4 ວັນເນາະ. ໂດຍ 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 ສາທຸ ໂມທະນານຳ 4 ວັນເດ້ ເພື່ອວ່າເຮົາມີສະມາທິ ຄວາມຕັ້ງໝັ້ນເຮົາດີບໍ່ນະ ຈິດໃຈຂອງເຮົາມັນຊິກະສັບກະສ່າຍ ມັນຊິວຸ່ນວາຍ ມັນຊິມີປັນຍາເອົາຕົວເອງລອດບໍ່ນະ ກໍຊິວ່າທົດສອບນະ. ໂດຍ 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 ເພາະວ່າໃນມື້ສຸດທ້າຍນັ້ນ ເຮົາອອກມາແລ້ວກະ ອອກມາຈາກພູເຂົາຄວາຍແລ້ວກະອອກມາຍ່າງຕໍ່ອີກຫຼາຍກິໂລ ເຮົາຈັ່ງໄດ້ສັນຈັງຫັນເນາະ. ໂດຍ ໃນມື້ນັ້ນ ກໍຖືວ່າຄວາມທີ່ວ່າ ຖ້າວ່າບໍ່ມີຄວາມຕັ້ງໝັ້ນ ຖ້າວ່າບໍ່ມີ ເອີ້ນວ່າບໍ່ມີເຄື່ອງຢູ່ນີ້ ໂອ້ຍ ທໍລະມານຫຼາຍເດ້. ໃຈມັນຊິຟຸ້ງຊ່ານ ໃຈມັນຊິຫງຸດຫງິດລຳຄານ ໃຈມັນຊິເປັນນັ້ນ ໃຈມັນຊິເປັນນີ້ ກໍໄດ້ວ່າ ໂອ້ ການທີ່ຢູ່ກັບຕົວເອງຊີ້ນະ ຮູ້ສຶກແບບວ່າເວລາເຮົາຢູ່ຕົວເອງ ເຮົາຢູ່ຕົວເອງໄດ້ນີ້ ທາງຂ້າງນອກບໍ່ໄດ້ສົນໃຈ ຂ້າງນອກຂ້າງຫຍັງ ຊິເປັນສຽງເວົ້າສຽງວ່າ ຫຼືວ່າຄວາມປຸງແຕ່ງ ເວົ້າງ່າຍຄືນິວອນຫັ້ນນະ. ນິວອນຕ່າງໆນັ້ນ ບໍ່ໄດ້ວົນວາຍເລີຍ ບໍ່ໄດ້ສົນໃຈເລີຍ ຢູ່ກັບ ເອີ້ນວ່າວິຫາລະທຳ ນີ້ແຫຼະຄືເອີ້ນວ່າຜົນຂອງອານາປານະສະຕິ. ການທີ່ຝຶກອານາປານະສະຕິໄດ້ນະ ເຮົາຕັ້ງໝັ້ນຢູ່ກັບລົມໄດ້ ເຫັນວ່າລົມລະອຽດ ຢູ່ກັບຕົວເອງໄດ້ນີ້ ໂອ້ ມັນບໍ່ທຳມະດາ. ຂ້ານ້ອຍກໍໄດ້ຄິດວ່າ ບັດເວລາຊິຕາຍນະ ບັດເວລາຊິສິ້ນຊີວິດຫັ້ນນະ ຕົວຢ່າງວ່າ ຄືວ່າເຮົາ ບາງຄົນກໍເອົາສູດມົນເປັນຫຼັກວ່າຊັ້ນນະເນາະ. ແຕ່ວ່າກໍດີຢູ່ ການສູດມົນເປັນຫຼັກເນາະ ເນາະ. ແຕ່ວ່າຖ້າວ່າເຮົາເອົາຕົວຢ່າງດຽວນີ້ ເອົາອານາປານະສະຕິນີ້ນະ ຕົວຢ່າງວ່າເຮົານອນປ່ວຍຢູ່ເນາະ ນອນຢູ່ໃນໂຮງພະຍາບານຢູ່ ເວທະນາມັນລຸມເລົ້າຢູ່ນີ້ນະ ເຮົາຊິງົວໄປສູດມົນ ເຮົາຊິສູດມົນ ເຮົາຊິມີແຮງບໍ່ ແມ່ນບໍ່? ຫຼືວ່າເຮົາ ແຕ່ວ່າກໍນຶກເຖິງຈົມທ່ອງຢູ່ ກໍແມ່ນ ແຕ່ວ່າອານາປານະສະຕິນີ້ ຂ້ານ້ອຍວ່າມັນຈະດີກວ່າເນາະ. ມັນ ອານາປານະສະຕິນີ້ມັນຕັດສັນຍາ ຂ້ານ້ອຍ ໂດຍ ມັນຕັດຄວາມຈຳ ໂດຍ ມັນຕັດຢ່າງບໍ່ໃຫ້ເກີດອີກ ໂດຍ ແຕ່ວ່າໂຕອື່ນນະ ມັນເປັນຈົມ ມັນຈົມຄືເປັນຄວາມຈຳ ຂ້ານ້ອຍ ໂດຍ ຄວາມຈຳຄືມັນຝັງ ມັນຈົມເນາະ. ມັນຈົມປຶບ ຄືສົມມຸດວ່າ ຄືອາຈານເວົ້າຈັ່ງຊີ້ ມັນນອນຢູ່ໂຮງໝໍເນາະ ໂດຍ ເຮົາຈະໄປຈົມປຣິບໝໍໂຕປາກ ແມ່ນບໍ່? ແມ່ນ ວ່າມັນບໍ່ແມ່ນຫຍັງດອກ ໂດຍ ອັນນີ້ຄືເຮົາເຕືອນສະຕິກ່ອນສາຍເກີນໄປ ໂດຍ ໂດຍ ຖ້າເກີດເຮົານອນຢູ່ໂຮງໝໍແລ້ວ ເຮົາບໍ່ມີໂອກາດແລ້ວ ໂດຍ ເຮົາມີແຕ່ດຶງອານາປານະສະຕິນີ້ ດຶງເຂົ້າໄປ ດຶງທາງນອນກໍໄດ້ ຂ້ານ້ອຍເນາະ ມັນກໍສ້າງຄວາມເວທະນາບໍ່ເກີດກັບເຮົາເນາະ. ແມ່ນ ໂດຍ ສາທຸ. ລະງັບໄດ້ເຖິງເວທະນາ ຕັດເວທະນາ ແລ້ວກໍຕັດທຸກສິ່ງທຸກຢ່າງ ຕັດຄວາມກະສົນ ກະສັບກະສ່າຍ ຄວາມວຸ່ນວາຍ ຄວາມຟຸ້ງຊ່ານ ຕັດທຸກສິ່ງທຸກຢ່າງນະ ໂດຍ ຈິດໃຈເຮົາຊິຕັ້ງໝັ້ນ ເຮົາຊິເດັ່ນໄດ້. ນີ້ແຫຼະເອີ້ນວ່າເຮົາຊິສາມາດເລືອກທາງຄະຕິທີ່ໄປຂອງເຮົາ ວ່າເຮົາຊິໄປຍຶດອີ່ຫຍັງ ອາລົມສຸດທ້າຍ ຈິດສຸດທ້າຍຂອງເຮົາມັນຊິໄປຢູ່ໃສນະ. ນີ້ແຫຼະ ຂ້ານ້ອຍກໍໄດ້ວ່າ ການຝຶກນີ້ກໍເປັນສິ່ງທີ່ດີ ກໍໄດ້ວ່າທຸກສິ່ງທຸກຢ່າງຫັ້ນ ມັນກະ ການປະຕິບັດມັນກະເລື່ອງຂອງຄົນອື່ນວ່າຊັ້ນນະ ແຕ່ວ່າເຮົາເຫັນຕົນເອງນີ້ນະ ເຮົາຮູ້ສະເພາະຕົນເອງນີ້ ເປັນປັດຈັດຕັງຂອງເຮົາເອງນີ້ ກໍໄດ້ວ່າເຮົາເຊື່ອໝັ້ນ ເຮົາເຊື່ອໝັ້ນໃນພະລັດຕະນະໄຕ ເຊື່ອໝັ້ນໃນຄຳສອນຂອງພະພຸດທະເຈົ້າ ເຮົາຊິຢືນຢັນເຈົ້າຂອງເອງ. ຄືບາງຄັ້ງນີ້ ຄືຄູບາອາຈານ ຫຼືວ່າພະພຸດທະເຈົ້າຢູ່ຕໍ່ໜ້າ ຫຼືວ່າພະອະລິຍະເຈົ້າຢູ່ຕໍ່ໜ້າຊີ້ ຄັນເຮົາເຂົ້າເຖິງຈຸດນັ້ນ ຄວາມຕັ້ງໝັ້ນຂອງເຮົາ ຄືຍາວເວົ້າສະມາທິ ການເຂົ້າສະມາທິໄດ້ຫັ້ນນະ ເຮົາກໍຊິບໍ່ຖາມເພິ່ນອີກວ່າ ຊິການເຂົ້າຈັ່ງຊັ້ນຈັ່ງຊີ້ ຖ້າວ່າເຮົາເຂົ້າໄດ້ ເຮົາຮູ້ຕົນເອງເປັນປັດຈັດຕັງຕົນເອງ ຄວາມຕັ້ງໝັ້ນຂອງໃຈຂອງເຮົານະ ສະມາທິແລ້ວ ສິນ ສະມາທິ ແລ້ວກະປັນຍາມັນຊິເກີດເອງ. ໂດຍ ເນາະ ຂ້ານ້ອຍເນາະ. ໂດຍ ຂ້ານ້ອຍ ນັ້ນແຫຼະ ຈັ່ງວ່ານະ ປັນຍາມັນຊິເອົາຕົວເອງລອດ ມັນຊິຕັດຕົວເອງລອດໄດ້. ນີ້ແຫຼະ ຈັ່ງວ່າການມາປະຕິບັດເດີນຕາມຄູບາອາຈານບອກນະ ການທີ່ເຄີຍເອົາໃຈຕົນເອງ ມັນກະເບິດ ການລົດອັດຕາຕົວຕົນ ມັນກະເບິດ ມັນກະເຫັນຄວາມຮູ້ສຶກແບບອ່ອນໆ ມັນເຫັນເບິດນະ ຄວາມຮູ້ສຶກຕ່າງໆນະ. ເຮົາຊິຍຶດອີ່ຫຍັງຄວາມຄິດຂອງເຮົາ ແມ້ແຕ່ຄິດຂຶ້ນມາຄັ້ງໜຶ່ງນີ້ນະ ເຮົາເຫັນຄວາມຄິດຂອງເຮົານີ້ ເຮົາຊິເອົາໄປຫຍັງ ຄວາມຄິດມັນເປັນສົມມຸດ ຄວາມຄິດມັນບໍ່ທ່ຽງ ຖິ້ມ ແລ້ວກໍເດີນຕາມຄູບາອາຈານ ຄູບາອາຈານພາໄປໃສ ຊິງວກຊ້າຍເຮົາກໍໄປ ຊິງວກຂວາເຮົາກໍໄປ. ໂອ້ຍ ຂ້ານ້ອຍນີ້ເປັນຄົນມັກຖຽງເດ້ແຕ່ກ່ອນ. ອັນນີ້ເປັນໂຕດັດກິເລດສຸດໆ ຂ້ານ້ອຍ. ໂດຍ ຖ້າຄົນຍັງຖຽງ ກໍສະແດງວ່າເຮົາຍັງມີມານະຢູ່. ແມ່ນຂະໜາດ ຍັງບໍ່ຍອມຄົນຢູ່. ແມ່ນ ເພາະວ່າເຫດຜົນຂອງຄົນຂີ້ຄ້ານນີ້ ໂດຍ ມັນຈະຕັ້ງມານະຂຶ້ນມາ. ໂດຍ ຕັ້ງຄຳຖາມ. ໂດຍ ຄຳຖາມຕ່າງໆນານາ ຂ້ານ້ອຍ. ໂດຍ ຄືສະມາທິຄືກັນ ເປັນຫຍັງມັນຕ້ອງມີຂໍ້ຖາມ? ເປັນຫຍັງມັນຕ້ອງມີຂໍ້ແລກປ່ຽນ? ມັນເປັນຫຍັງມັນຕ້ອງມີຄວາມສົງໄສ? ໂດຍ ຍ້ອນຫຍັງ? ກໍຍ້ອນວ່າກິເລດມັນມີເຫດຜົນໄງ. ແມ່ນ ມັນມີເຫດຜົນ ມັນອ້າງຕ່າງໆ ມັນອ້າງຕ່າງໆນານາ. ຖ້າຄົນໄດ້ສະມາທິແລ້ວ ຄົນສະຫງົບແລ້ວ ເຂົາຈະບໍ່ສົນໃຈ ໂດຍ ເລື່ອງຄຳຖາມແລະຄຳຕອບ. ແມ່ນ ເຂົາຈະອຸເບກຂາ ໂອ້ ເພາະອ້າປາກຂຶ້ນມາກໍຮູ້ເລີຍວ່າ ອັນນີ້ເຫຼືອຫຍັງ ຂ້ານ້ອຍ. ໂດຍ ອັນນີ້ເຫຼືອຫຍັງ? ໂດຍ ຄືປຽບສະເໝືອນກັບຄົນຢູ່ສູງແລ້ວນະ. ໂດຍ ເຂົາຈະຫຼຽວເຫັນທີ່ຕ່ຳເນາະ. ຍ້ອນຫຍັງ? ຍ້ອນວ່າອັນນ້ຳໃສໆ ຂ້ານ້ອຍ ມັນມີຫຍັງຕິດ ເມັດຊາຍ ກໍຖືວ່າຂອງຫຍາບຍັງມີຢູ່. ແມ່ນ ຍັງ ມັນຍັງມີຂັດເຄືອງຢູ່ຂ້ານ້ອຍ. ຂັດເຄືອງ. ເມື່ອເຮົາ ມືເຮົາຫຍາບນີ້ນະຂ້ານ້ອຍ ເຮົາຈັບລູບຖູນີ້ ເຮົາເປັນຫຍາບໆ ແມ່ນບໍ່ຂ້ານ້ອຍ? ໂດຍ ເຮົາກໍຍັງເຫັນເນາະ. ໂດຍ ຈິດເຮົາຄືກັນ ຖ້າເກີດມາຈິດເຮົາຫຍາບນີ້ນະ ເຮົາຈະໄດ້ເສບສຳມາທິຂອງອົງສຳມາສຳພຸດທະເຈົ້າບໍ່ໄດ້ເລີຍ. ຕ້ອງຈິດນຸ້ມນວນ ອ່ອນໄຫວ ມີເມດຕາ ມີຄວາມກະລຸນາຕໍ່ຜູ້ອື່ນ ໃຫ້ຕົນເອງຕ້ອງບໍ່ແຂງກະດ້າງເນາະ. ໂດຍ. ມັນຈຶ່ງຈະອັນນັ້ນຂ້ານ້ອຍ. ເພາະວ່າຄຳສອນຂອງພະພຸດທະເຈົ້າ ຄືຍາວວ່າ ການທີ່ບໍ່ບຽດບຽນຄົນອື່ນ ຕົວນີ້ກໍຄືວ່າເລິກເຊິ່ງໃດ໋. ໂດຍ. ເປັນອັນປະເສີດ ເປັນສິນອັນຍິ່ງໃຫຍ່ນະ. ເປັນຫຍັງຈັ່ງວ່າຊັ້ນ? ເອົ້າ ຄືຍາວວ່າອອກແລ້ວ ການຮັກສາສິນ ບໍ່ບຽດຄົນອື່ນ ມັນກໍເປັນສິນແລ້ວ ແມ່ນບໍ່? ໂດຍ ໂດຍ. ແມ່ນບໍ່? ໂດຍ. ຄັນເຈົ້າຄິດຕຳໜິຜູ້ອື່ນ ມັນກໍບໍ່ເປັນສິນ. ແມ່ນ. ສິນເຈົ້າຍັງບໍ່ບໍລິບູນເລີຍ. ຍັງບໍ່ມີສິນຈັກໂຕຊ້ຳ. ຍ້ອນຫຍັງ? ຍ້ອນວ່າ ເອົ້າ ຄວາມຄິດນີ້ນະ ໂດຍ. ມັນໄປບຽດບຽນແລ້ວຈະເປັນສິນໄດ້ຈັ່ງໃດນະ? ແມ່ນຂະໜາດ. ຕົວນີ້ໄດ໋ ການວ່າ ຄື ເອົ້າ ຄືຍາດໂຍມວ່າ ເອົ້າ ໃຫ້ຂ້ານ້ອຍ ຄືປານາບໍ່ໃຫ້ຂ້າສັດແລ້ວ ຂ້ານ້ອຍຊິກິນຫຍັງ ຈັ່ງຊີ້ນະ. ໂດຍ. ເອົ້າ ເຈົ້າສະແດງວ່າເຈົ້າບໍ່ມີປັນຍາ. ແມ່ນ. ເຈົ້າມີປັນຍາ ເຈົ້າໄປຕະຫຼາດ ໄປຕະຫຼາດ. ບໍ່ບຽດບຽນກໍຈົບແລ້ວເດ້ນີ້. ແມ່ນບໍ່ຂ້ານ້ອຍ? ແມ່ນ. ເຈົ້າກໍຕ້ອງຫາສິ່ງໃດທີ່ວ່າບໍ່ລັກ ບໍ່ຂະໂມຍ ບໍ່ຕົວະ ບໍ່ຕົ້ມ ບໍ່ເອົາຂອງຜູ້ອື່ນເປັນຂອງຕົວເອງອະ. ໂດຍ. ສຳມາອາຊີບເນາະ. ສຳມາອາຊີບມັນກໍມີຢູ່ ເອີ້ນວ່າສິ່ງທີ່ບໍ່ບຽດບຽນທາງນອກ ບໍ່ບຽດບຽນຕົນ ແລ້ວກໍບໍ່ບຽດບຽນຄົນອື່ນເນາະ ຂ້ານ້ອຍເນາະ. ໂດຍ ຂ້ານ້ອຍ. ຄືຕົວຢ່າງວ່າໂທລະສັບຈັ່ງຊີ້ ເຮົາເຮັດເປັນບໍ່? ເຄື່ອງນຸ່ງຫົ່ມຈັ່ງຊີ້ ເຮົາຜະລິດເປັນບໍ່ເນາະ? ໂດຍ. ນ້ຳດື່ມນີ້ເຮົາຜະລິດເປັນບໍ່? ເປັນຫຍັງເຮົາຄືໄດ້ໃຊ້ໄດ້ສອຍແມ່ນບໍ່? ແມ່ນແຫຼະ ເຮົາກໍໃຊ້ປັນຍາ ເຮົາໃຊ້ປັນຍາ. ໂດຍ. ເຮົາກໍເອົາເວລາຕົວນັ້ນໄປເຮັດແນວອື່ນແມ່ນບໍ່? ໄປແລກປ່ຽນເອົາ ການທີ່ວ່າມັນປະກອບອາຊີບທີ່ວ່າບໍ່ຜິດກົດໝາຍ ເຮົາເອົາຕົວນັ້ນໄປເຮັດ ແລກໄດ້ປັດໄຈມາ ເຮົາກໍມາຊື້ເອົາແມ່ນບໍ່ຂ້ານ້ອຍ? ໂດຍ. ເພາະວ່າຄົນໃນໂລກນີ້ ມັນມີຄົນເຫັນອາຊີບນີ້ຢູ່ແລ້ວ ຕົວຢ່າງວ່າໃນຕະຫຼາດເນາະ. ໂດຍ ໂດຍ. ອາຊີບຄ້າ ອາຊີບຫຍັງມັນກໍມີຢູ່ແລ້ວ ມັນ ທຸກສິ່ງທຸກຢ່າງໃນໂລກນີ້ມັນບໍ່ສົມບູນແບບດອກ ມັນກໍຕ້ອງມີປົນເປກັນ ແຕ່ວ່າເຮົາກໍເລືອກເອົາ ປົນເປກັນ ມັນດີມີຊົ່ວ ເຮົາກໍເລືອກເອົາດີ ແມ່ນບໍ່? ໂດຍ. ຜູ້ເຂົາບໍ່ໄດ້ຟັງ ຜູ້ເຂົາຈົມປັກໃນສິ່ງທີ່ອະກຸສົນ ເຂົາກໍເຮັດໄປ ແມ່ນບໍ່? ເຂົາ ປັນຍາເຂົາມັນຕ່ຳຊ້າມັນນະ ເໝືອນບົວມັນຈົມໃນດິນຕົມ ແມ່ນບໍ່ຂ້ານ້ອຍ? ໂດຍ. ເຂົາກໍເຮັດໄປ ແຕ່ວ່າເຮົາຍົກຈິດຍົກໃຈຂຶ້ນ ໃຫ້ມັນສູງຂຶ້ນ ໃຫ້ມັນມີລະດັບດີກວ່າເຂົາ ນີ້ ເຮົາກໍໄປຊື້ນຳເຂົາເນາະ ເນາະ ແມ່ນບໍ່? ສ່ວນຫຼາຍນີ້ ຄົນເຮັດວຽກນີ້ ເຂົາຈະບໍ່ຄ່ອຍຜິດສິນ. ໂດຍ. ແຕ່ວ່າເສຍຕົວດຽວ ໄປຜິດເຫຼົ້າກັບເບຍ. ອໍ. ໄປຜິດຕົວນັ້ນຂ້ານ້ອຍ. ໂດຍ. ໃນຂໍ້ທີ 5 ພໍດີເລີຍ. ສຸລາເມລະຍະມັດຊະ. ໂດຍ. ຜິດຕົວນັ້ນເລີຍນີ້ ມັນພາຜິດໄປໝົດເລີຍ. ໂດຍ. ແຕ່ວ່າກ່ຽວຂ້ອງກັນບໍ່? ອັນນີ້ເຕືອນສະຕິ ບໍ່ກ່ຽວຂ້ອງກັນ. ໂດຍ. ເພາະວ່າເຮົາເຫັນແລ້ວວ່າທາງໜ້າເຮົາຊິໄປ ມັນລຳບາກໜັກ. ໂດຍ. ຄັນວ່າເຈົ້າບໍ່ເຊື່ອວ່າທາງໜ້າມີຈິງ ເອົາ ມື້ອື່ນເຈົ້າມີບໍ່? ມື້ຮືມີບໍ່? ປີໜ້າມີບໍ່? ຄັນວ່າມື້ອື່ນມີ ສະແດງວ່າຊາດໜ້າກໍມີຂ້ານ້ອຍ. ແມ່ນ. ຕົວນີ້ແຫຼະ ແບບຈໍ້ໆເລີຍຂ້ານ້ອຍ. ນີ້ແຫຼະ ເຮົາວ່າ ເຖິງວ່າ ຄັນເຮົາສ້າງເຫດດີໃນຊາດນີ້ ຊາດໜ້າເຮົາກະ ຄັນເຮົາບໍ່ຫຼຸດພົ້ນນະ. ແມ່ນ. ເຮົາກໍຊິຍັງມີຕໍ່ອີກຂ້ານ້ອຍ. ຍັງມີຕໍ່ ຍັງມີອະລິຍະຊັບປະໄວ້ຢູ່ເນາະ. ແມ່ນ. ເງິນເຮົາບໍ່ຫາ ມື້ອື່ນເຮົາໃຊ້ໝົດມື້ນີ້ ມື້ອື່ນເຮົາຊິມີໃຊ້ບໍ່? ຕົວນີ້ແຫຼະຂ້ານ້ອຍ. ໂດຍ. ເນາະ. ອັນນີ້ເວົ້າກັນແບບ ຂັ້ນສູ່ທີ່ວ່າເຮົາຈະເລີ່ມຕົ້ນເນາະຂ້ານ້ອຍ. ແມ່ນໆ. ຜູ້ຝຶກໃໝ່ ເຮົາກໍຝຶກໃໝ່ຢູ່ ແຕ່ວ່າການແນະນຳກັນ ທຸກຢ່າງແຫຼະເນາະ ຄົນເຮົາຜູ້ເຂົ້າມາ ເອີ້ນວ່າສັດທາຍາດໂຍມກັບປັນຍາ ບາງຄັ້ງມັນກະມີຫຼາຍລະດັບເນາະ. ແມ່ນ. ບາງຄົນຟັງໄດ້ລະດັບນີ້ກະຟັງເອົາລະດັບນີ້ກ່ອນ. ເອົາລະດັບສຸດທ້າຍຊິເວົ້າ ການອະນິດຈັງ ຕຸກຂັງ ອະນັດຕາ ແຕ່ວ່າອັນດັບນີ້ກ່ອນ. ກໍຈັ່ງວ່າຄືຄົນເຮົາເຫັນເພິ່ນຄອມເມັນຫຼາຍມາທີ່ວ່າ ແຕ່ວ່າຄູບາອາຈານເພິ່ນກໍວາງເສີຍເນາະ ວາງເສີຍຄືບາງຄັ້ງກໍບໍ່ຕອບ ບາງຄັ້ງກໍຕອບ. ເປັນຫຍັງຈຶ່ງບໍ່ຕອບ? ຂ້ານ້ອຍມັກເດ້. ໂດຍ. ມັກຄອມເມັນ. ໂດຍ. ມັກຄອມເມັນ ເຂົາຄອມເມັນມານີ້ ຂ້ານ້ອຍເບິ່ງຈິດຂ້ານ້ອຍເອງ ໂອ້ ຜູ້ນີ້ໃຫ້ສະຕິປັນຍາຂ້ານ້ອຍຄັກ ແຕ່ຂ້ານ້ອຍລະນຶກເຖິງຄຳພະອາຈານອົງໜຶ່ງເວົ້າ ບ່ວງເວລາເຮົາຊົນອາຫານຂ້ານ້ອຍ ແຕ່ບໍ່ໃຫ້ເນື້ອຕິດບ່ວງ. ໂດຍ. ບໍ່ໃຫ້ຕິດ ເພາະຫຍັງ ມັນຢູ່ຄົນລະໂຊນກັນຂ້ານ້ອຍ. ໂດຍ. ຕົວນີ້ຈະເຂົ້າໃຈຍາກໜ້ອຍໜຶ່ງ ຍ້ອນຫຍັງ ຄືເຮົາບໍ່ສົນໃຈໃນຄຳເວົ້າຂອງຄົນນະນະ. ໂດຍ ໂດຍ. ເພິ່ນໃຫ້ສະຕິປັນຍາເຮົາ ເຮົາກໍດີ ຈະຄອມເມັນແນວໃດກໍໄດ້ ແຕ່ວ່າເຈົ້າຕ້ອງຕັດສິນໃຈໄດ໋ວ່າ ເຈົ້າພ້ອມທີ່ຈະຮັບກຳແລ້ວບໍ່? ແມ່ນຂະໜາດ. ກຳທີ່ເຈົ້າເຮັດມາ ເຈົ້າຮູ້ບໍ່ ວໍລະຈິດຂອງນັກປະຕິບັດທຳ ຄືເຮົານີ້ບໍ່ໄດ້ມີຫຍັງໃດ໋ ຄົນທຳມະດາເດີນດິນ ນອນຕາມປ່າ ກິນຕາມພື້ນດິນ. ໂດຍ. ນອນຕາມຜີປ່າຊ້າ. ໂດຍ. ນອນຕາມພູເຂົາ ນອນຕາມຖ້ຳ ເອົາກັນລະຍານະມິດທຸກສິ່ງທຸກຢ່າງຄືສັບພະສັດ ມື້ອົດ ມື້ຫິວ ມື້ອີ່ມ ມື້ກໍເປັນເລື່ອງທຳມະດາ ເຮົາກໍຢູ່ຕາມດິນກິນຕາມຫຍ້າໄປເລື້ອຍເນາະ ຂ້ານ້ອຍເນາະ. ໂດຍ. ແຕ່ວ່າເພິ່ນໂຕດຳໆ ແຕ່ຈິດໃຈເພິ່ນເດ້ ຍ້ອນຫຍັງເພິ່ນບໍ່ຕອບໂຕ້? ຍ້ອນວ່າເພິ່ນບໍ່ຢາກວຸ່ນວາຍກັບສິ່ງທີ່ມັນສົກກະປົກ. ໂດຍ. ແມ່ນບໍ່ ຂ້ານ້ອຍ? ອັນນີ້ເວົ້າຕາມຊື່. ການທີ່ຍາດໂຍມຄອມເມັນກໍຄອມເມັນໄດ້ ເພາະວ່າມັນເປັນ ເອີ້ນວ່ານານາຈິດຕັງ ຫຼືວ່າອິດສະຫຼະຂອງເຈົ້າ ເປັນສິດຂອງເຈົ້າເນາະ. ແມ່ນ. ໃຫ້ຄວາມຮູ້ເຮົາເນາະ. ແຕ່ມັນຄືເວົ້າຫັ້ນແຫຼະ ຄືຍ່າເວົ້າ ແຕ່ວ່າເຮົາຄອມເມັນມາ ເຮົາກໍຕ້ອງຕັ້ງເຈດຕະນາດີໆ ຄິດກ່ອນ ສົມຄວນລະບໍ່? ເຮົາພ້ອມທີ່ຈະຮັບກຳລະບໍ່? ສິ່ງທີ່ເຮົາກະທຳໄປ ເພາະວ່າບາງຄັ້ງເຮົາເຮັດກັບຄູບາອາຈານຜູ້ປະພຶດປະຕິບັດທຳຈັ່ງຊີ້ ຜູ້ທີ່ຢາກອອກຈາກວັດຕະສົງສານນີ້ ຜູ້ທີ່ປະຕິບັດເພື່ອພົ້ນທຸກຈັ່ງຊີ້ນະ ມັນອັນຕະລາຍເດ້ ບາບກຳຫັ້ນນະ ອັນນີ້ເຕືອນໄວ້ ແມ່ນບໍ່? ໂດຍ. ມັນອັນຕະລາຍບາບກຳນີ້ນະ. ບໍ່ເປັນຫຍັງ ໃຫ້ອະໄພເດີຍາດໂຍມ. ແຕ່ວ່າຄົນທີ່ເຂົ້າມາ ຂ້ານ້ອຍເຊື່ອວ່າຍາດໂຍມຂ້ານ້ອຍນີ້ດີ ຄົນທີ່ຟັງທຳມະນີ້ດີ ສາທຸໂມທະນານຳເດີຍາດໂຍມ ແຕ່ຄົນທີ່ບໍ່ຄ່ອຍໄດ້ເຂົ້າມາຟັງດອກ. ໂດຍ. ຄົນທີ່ມາຕຳໜິຫັ້ນນະ ແມ່ນໆ ກໍບໍ່ເປັນຫຍັງ ໃຫ້ອະໄພເພິ່ນ ຢ່າມີກຳເຊິ່ງກັນແລະກັນ ເພາະວ່າໃນຊາດນີ້ ເຮົາຈະເດີມພັນດ້ວຍຊີວິດ ເດີມພັນດ້ວຍຮ່າງກາຍ ຖ້າບໍ່ຕາຍກໍໃຫ້ມັນດີ ຖ້າບໍ່ດີກໍໃຫ້ມັນຕາຍ. ແນ່ນອນ. ເອົາລົມຫາຍໃຈເປັນຂອງເດີມພັນ. ໂດຍ. ໃນຊາດນີ້ເປັນຄັ້ງສຸດທ້າຍ ຈະບໍ່ໃຫ້ມັນມີໃນຄວາມຈຳ. ໂດຍ. ຈະບໍ່ໃຫ້ມັນຄວາມອາຄາດພະຍາບາດມາຕິດໃນຈິດໃຈໃຫ້ມັນມົວໝອງ ຈະບໍ່ໃຫ້ມັນເຫຼືອໃນຄວາມປຸງແຕ່ງ ຈະບໍ່ໃຫ້ມັນເຫຼືອໃນຄວາມຊົງຈຳ. ເພາະຫຍັງ? ຄັນມັນເຫຼືອ ສະແດງວ່າເຮົາຍັງມີຢາງ ຂ້ານ້ອຍ. ແນ່ນອນ. ສະແດງມັນຍັງມີຄວາມອາຄາດ ສະແດງວ່າເຮົາກໍຍັງມີຈິດໃຈ. ໂດຍ. ເພາະວ່າເດີນເສັ້ນທາງນີ້ ນີ້ເວົ້າຄວາມຈະຕາມຕົງເລີຍເດ້ ຂ້ານ້ອຍພະຍາຍາມປະຕິບັດເພື່ອທຳລາຍບໍ່ໃຫ້ມີຫົວໃຈ ຂ້ານ້ອຍ. ອຸປະມາເໝືອນທຳມະຊາດ ເໝືອນດິນ ເໝືອນນ້ຳ ເໝືອນອັນນີ້ເນາະ. ໂດຍ. ດິນມັນ ເຂົາຢາກຖິ້ມອີ່ຫຍັງໃສ່ ສິ່ງທີ່ສົກກະປົກ ສິ່ງທີ່ເນົ່າເໝັນກໍຍອມຮັບໄດ້. ແມ່ນ. ຍອມຮັບໄດ້ ໂດຍ ບໍ່ຕຳໜິຕິຕຽນເຈົ້າອີກ. ດິນ ເຈົ້າຈະເຮັດຫຍັງກໍເຮັດ. ເຮັດຫຍັງກໍເຮັດ. ນີ້ແຫຼະຄວາມເປັນທຳມະຊາດ ຈິດເຮົາຄືກັນແນ່ນອນເນາະ. ໂດຍ. ຈິດເຮົາມັນ ເອີ້ນວ່າມັນຝຶກດີແລ້ວຫັ້ນນະ ມັນບໍ່ໄດ້ຮັບເອົາສິ່ງທີ່ສົກກະປົກເຂົ້າມາ. ເພາະວ່າຄອມເມັນມື້ໜຶ່ງເຂົາຄອມເມັນດີ ມື້ສອງເຂົາຄອມເມັນບໍ່ດີ ມື້ສາມເຂົາຄອມເມັນດີ ອະນິດຈັງ ມັນບໍ່ທ່ຽງເດ້. ແມ່ນ. ມັນເກີດຂຶ້ນແລ້ວກໍດັບໄປ ເກີດຂຶ້ນແລ້ວກໍດັບໄປ. ໃນໂລກໃບນີ້ມີຫຍັງຂອງທ່ຽງ? ມີຄວາມຕາຍ ຂອງທ່ຽງທີ່ສຸດ. ແມ່ນ. ຂອງບໍ່ທ່ຽງຄືຈິດເຮົາ. ຈິດນີ້ມັນເກີດດັບ ເກີດດັບ ມື້ໜຶ່ງນະ ຮ້ອຍພັນເລື່ອງມັນຄິດ. ໂດຍ. ຖ້າເຈົ້າບໍ່ມີສະຕິຄຸມມັນນະ ເຈົ້າເປັນບ້າໄດ້ເລີຍ. ແນ່ນອນ. ເຮົາຕ້ອງຝຶກລົມອານາປານະສະຕິນີ້ ໄປຄຸມສະຕິ ເອີຍ ໄປຄຸມຄວາມຄິດ. ໂດຍ. ຂໍອະໄພ. ເມື່ອຄຸມຄວາມຄິດໄດ້ແລ້ວ ມັນຊິມີເບຣກ. ແມ່ນຂະໜາດ. ມັນຄິດຫຍັງໄປນີ້ ມັນເບຣກປຶບ ໂດຍ ເລີຍ ມັນບໍ່ດີ ມັນເບຣກ. ອະກຸສົນມັນກະລະ ມັນກໍໄປທາງທີ່ດີ. ໂດຍ. ມັນກໍເກີດກຸສົນເກີດໄດ້ບັດນີ້ ແມ່ນບໍ່ຂະນ້ອຍ? ເກີດໄດ້. ເກີດກຸສົນປຶບ ໂດຍ ປີຕິມັນກໍເກີດເດ້ ບຸນມັນກໍເກີດບໍ່ຂະນ້ອຍບັດນີ້? ແມ່ນ. ວິຕົກວິຈານມັນເບິດໄປ ປີຕິມັນເກີດຂຶ້ນແລ້ວຂະນ້ອຍ. ບຸນມັນເກີດແລ້ວປຶບ ໂດຍ. ເຮົາກໍ ຕໍ່ໄປເຮົາກໍຊິສະບາຍໄດ້ຂະນ້ອຍ ເພາະວ່າອະກຸສົນເຮົາຖິ້ມເດ້ ເຮົາ ໂດຍ ເຮົາຝຶກລະອະກຸສົນນີ້. ແມ່ນຂະນ້ອຍ. ຝຶກລະ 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 ເກີດດັບ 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 ເບິດມື້ເບິດເວັນນີ້. ຍາດໂຍມທຳງານ ມີໂອກາດ ເວລານອນກໍ ເຮົາເຮັດໃນສິ່ງກິດຈະກຳແລ້ວ ເຮົາກໍເບິ່ງລົມ ເວລາທຳງານກໍເບິ່ງຈິດຂະນ້ອຍ. ໂດຍ. ໃຜເຫັນຈິດຕົວເອງນະ ການຄວາມເກີດດັບ ເກີດດັບນະ ຜູ້ນັ້ນນະ ຝຶກໄປໜ້ອຍດຽວ ດຽວສະມາທິເຂົາລວມເອງ. ອັນນີ້ເວົ້າເຖິງອະນິດຈັງເນາະ ຂະນ້ອຍເນາະ. ໂດຍ. ທຸກຂັງ ທຸກຂັງເພາະຫຍັງ? ຍ້ອນວ່າເຮົານີ້ ປຽບສະເໝືອນອຸປະມາອຸປະໄມ ເຮົາອຸ້ມໝາກຫີນນີ້ກ້ອນໜຶ່ງບໍ່ຍອມປ່ອຍວາງ. ອຸ້ມພູເຂົາ ອຸ້ມຫີນໃຫຍ່ເນາະ. ໂດຍ ເພາະວ່າທາດສີ່ຂັນຫ້ານີ້ເປັນຂອງໜັກເດ້. ໂດຍ. ໜັກແທ້ໆ ໜັກແທ້ວ່ານີ້ ອຸ້ມຢູ່ຫັ້ນ ເຈົ້າບໍ່ຍອມປ່ອຍ. ເກີດຊາດໃດເຈົ້າກໍອຸ້ມ ເກີດຊາດໃດເຈົ້າກໍອຸ້ມ. ຍ້ອນຫຍັງ? ຍ້ອນເຮົາບໍ່ໄດ້ຝຶກອານາປານະສະຕິ ບໍ່ໄດ້ຝຶກຄວາມລະ ຄວາມປ່ອຍ ຄວາມວາງ. ເຮົາເລີຍໂງ່ໄປທຸກພົບທຸກຊາດ. ໂດຍ. ຄັນເຮົາຢາກສະຫຼາດເດ້ວະນີ້ ເຮົາກໍເປີດຈິດເປີດໃຈ ຍອມຮັບຄວາມຈິງໃຫ້ມັນໄດ້. ວ່າເກີດຂຶ້ນຕັ້ງຢູ່ດັບໄປ ຍ້ອນຫຍັງ? ຍ້ອນມັນດັບໄປກໍຍ້ອນຂອງບໍ່ທ່ຽງ. ອະນິດຈັງທຸກຂັງ ເຮົາບໍ່ຍຶດໃນທຸກຂັງ ເຮົາກໍປ່ອຍຖິ້ມໄປ. ອະນັດຕາ ຄວາມວ່າງເປົ່າກໍເກີດ. ເມື່ອຄວາມວ່າງເປົ່າເກີດ ຄວາມສະບາຍກໍເກີດຂຶ້ນກັບເຮົາ. ໂດຍ. ຄວາມສະບາຍເກີດຂຶ້ນ ເຈົ້າກໍບໍ່ທຸກເດ້ບັດນີ້. ໂດຍ. ເມື່ອເຈົ້າບໍ່ທຸກແລ້ວ ເຈົ້າກໍໄປຝຶກ ຝຶກຫຍັງ? ຝຶກເບິ່ງຄວາມເກີດດັບແຕ່ລະມື້ ເບິ່ງຄວາມຈຳມັນເຫຼືອຫຍັງ ມັນເຫຼືອຫຍັງ ແຕ່ລະມື້ແຕ່ລະເວັນ ມັນເຫຼືອຄວາມແຄ້ນບໍ່ ຄວາມອາຄາດ ຄວາມພະຍາບາດບໍ່ ເຫຼືອຜູ້ນັ້ນເຫຼືອຜູ້ນີ້ ລ້າງດ້ວຍອານາປານະສະຕິ ລ້າງມັນໄປ ລ້າງມັນໄປ ໝົດຢ່າງ ໃຫ້ມັນໝົດຢ່າງ ລ້າງໃຫ້ມັນໝົດເດ້ ຢ່າໃຫ້ມັນເຫຼືອ. ຖ້າມັນເຫຼືອແລ້ວ ມັນຈະກັບມາວຽນເກີດອີກ. ວຽນເກີດຈັ່ງໃດ? ມັນເກີດເປັນຫຍັງບັດນີ້? ວ່າຊິເກີດເປັນຫຍັງກໍແລ້ວແຕ່ ເປັນເທວະດາກໍບໍ່ເອົາ ເປັນພົມກໍບໍ່ເອົາ ເປັນມະນຸດກໍບໍ່ເອົາ ມັນກອງທຸກ. ວ່າຈັ່ງໃດລູກ? ສຽງບໍ່ດີເນາະ. ທຸກດີຢູ່ບໍ່ລະ? ໄດ້ແລ້ວບໍ່ລູກ? ໂທລະສັບບໍ່ດີເນາະ. ໃຊ້ເວລາດົນໆໄປ ສຽງບໍ່ດີເນາະ. ແມ່ນ ໃຊ້ເວລາດົນບໍ່ດີ. ດີແລ້ວບໍ່? ພິມຕໍ່ແດ່. ກໍຊິບໍ່ດີໄປເລື້ອຍໆນະ. ຈັກນາທີລະ? ເອົາຮອດໃສແລ້ວບາງຢ່າງນີ້ ໃຫ້ມັນຈົບຊະ. ຮະ? ອໍ. ດຽວໃຫ້ມັນຈົບຕົວນີ້ກ່ອນຂະນ້ອຍ. ອັນນີ້ອະນິດຈັງອະນັດຕາ. ໄດ້ແລ້ວເນາະ? ບໍ່ໄດ້ເນາະ. ເອົາ ເຈົ້າດຶງ ເຈົ້າຍັດອັນນັ້ນຂຶ້ນມາເດີລູກ ມັນໄດ້ບໍ່? ອັນຕົວນີ້ໄດ້ເນາະ ຄົນນີ້ໄດ້ເນາະ ຂອງຍາເພັດໄດ້ເນາະ. ບໍ່ເປັນຫຍັງ. ອະນິດຈັງ ທຸກຂັງ ອະນັດຕາ. ເຮົາທຳລາຍຢາງ ຢາງຫຍັງ? ຄືຢາງຄວາມຈຳອະເນາະ. ໂດຍ. ຢາງຄວາມຈຳ ຢ່າໃຫ້ມັນເຫຼືອ ຢ່າໃຫ້ມັນສິ້ນຊາກ ໃຫ້ມັນສິ້ນຊາກເລີຍ ຂໍອະໄພ. ໂດຍ. ມັນສັນຍາມັນຈຳມາແລ້ວ ມັນປຸງແຕ່ງຕໍ່ເນາະ. ແມ່ນຂະນ້ອຍ. ສັງເກດເບິ່ງ. ໂອ້ ສັນຍານີ້ມັນບໍ່ ເພາະວ່າ ໂດຍ. ເປັນຫຍັງເຖິງມີຄວາມທຸກ? ຍ້ອນວ່າສັນຍາຕົວນີ້ມັນເຫຼືອຂະນ້ອຍ. ໂດຍ. ມັນເຫຼືອປຶບ ແລ້ວມັນເອົາໄປຄິດ ເອົາໄປຄິດຕໍ່ ເອົາໄປຄິດ ໄປຄິດແລ້ວໄປສົ່ງລົງຄວາມປຸງແຕ່ງ ປຸງແຕ່ງແລ້ວ ປຸງແຕ່ງ ກໍຄິດອີກ ປຸງແຕ່ງແລ້ວ ໂດຍ ປັ່ນປ່ວນ ປັ່ນປ່ວນແລ້ວ ທີນີ້ມັນຍຶດ ຍຶດແລ້ວມັນກໍເລີຍທຸກ. ໂດຍ. ທຸກເລີຍທີນີ້. ທາດສີ່ຂັນຫ້າຕາຍໄປ ມັນກໍໄປສົ່ງລົງຄວາມຈຳຕົວນັ້ນ ມັນກໍໄປເກີດໃໝ່ອີກ ງອກງາມອີກ. ເພາະສະນັ້ນເຮົາທຳລາຍຕົວນີ້ຊະ ທຳລາຍຄວາມຈຳ ຢູ່ໃນອານາປານະສະຕິ. ຢ່າງອື່ນບໍ່ຕ້ອງຝຶກ ຍາດໂຍມ. ອັນນີ້ສະເພາະຄູບາເດ້. ຍ້ອນຫຍັງ? ຍ້ອນວ່າມັນເຫັນໄວ ມັນໄດ້ທັນໃຈ. ແມ່ນຂະນ້ອຍ. ອານາປານະສະຕິນີ້ມັນບໍ່ມີຄວາມຈຳ ມັນລ້າງຄວາມຈຳ. ຕົວອື່ນມັນເປັນຄວາມຈຳ ແລ້ວແຕ່ຖະໜັດໃຜຖະໜັດມັນ. ອັນນີ້ກໍດຽວຈະນຳວ່າຜູ້ອື່ນຊິໂຈມຕີເນາະ. ອັນນີ້ເວົ້າຄວາມຄິດຂອງຄູບາ. ນີ້ຄູບາໄດ້ເຫັນໄວ. ໂດຍ ໂດຍ. ຍ້ອນຫຍັງ? 3 ພັນສາ 3 ປີຄູບາໄດ້ເຫັນ ຂະນ້ອຍ ແມ່ນບໍ່? ສາທຸ. ໄດ້ເຫັນທຸກສິ່ງທຸກຢ່າງເລີຍ. ເຫັນຫຍັງ? ເຫັນໃນໂລກນີ້ມັນບໍ່ທ່ຽງ ເຫັນແຕ່ຄວາມວ່າງເປົ່າ. ເກີດມາມີຂອງຜ່ານໝົດ ຂະນ້ອຍ. ໂດຍ ໂດຍ. ທຸກສິ່ງທຸກຢ່າງເປັນຂອງໃຊ້ຊົ່ວຄາວຊື່ໆ ຜ່ານໄປ. ຖ້າເຈົ້າຍຶດມັນກໍເປັນ ມັນກໍທຸກເດ້ ເຫັນບໍ່? ຄູ່ມື້ນີ້ມີຫຍັງໃນໂລກໃບນີ້? ເຈົ້າສ້າງຫຍັງຂຶ້ນມາ ຕຶກຮ້ອຍຊັ້ນ ເຂົາຍັງຖະຫຼົ່ມບໍ່ ຂະນ້ອຍ? ແນ່ນອນ. ຍ້ອນຫຍັງ? ຊັບພາຍນອກມັນຂອງບໍ່ທ່ຽງເລີຍ. ຕ້ອງຊັບພາຍໃນ ອະລິຍະຊັບໃນເກີດມາສະສົມບຸນບາລະມີ ຄຸນງາມຄວາມດີ ຝັງອະລິຍະຊັບຕົວເອງໄວ້. ເມື່ອມັນໄວ້ແລ້ວມັນອີ່ມ. ແມ່ນ. ເຮົາ ແຕ່ວ່າຄັນວ່າເກີດເຮົາເປັນໂສດາບັນກໍບໍ່ເກີນເຈັດຊາດ ແມ່ນບໍ່ ຂະນ້ອຍ? ແມ່ນຂະນ້ອຍ. ເກີນເຈັດຊາດແລ້ວປຸບ ເຮົາກໍໄປສູ່ຄວາມຫຼຸດພົ້ນໄດ້ສະບາຍ. ໂດຍ. ມັນທຸກໃດ໋ຍາດໂຍມ. ໂດຍ. ທຸກແທ້ໆ. ຢູ່ໃນທາດສີ່ຂັນຫ້າໃນກອງທຸກທັງນັ້ນເລີຍ. ໂດຍ. ຢາກໃຫ້ອອກຈາກກອງທຸກຊະ ນັກພາວະນາເຮົາເດີ. ອັນນີ້ເຮົາຕ້ອງຕັ້ງຈິດຕັ້ງໃຈ ຕັ້ງຄວາມພຽນ. ຄືຍາເພັດນີ້ມີສັດທາ ແລະ ມີຄວາມພຽນ ມີຄວາມບາກໝັ້ນ. ໂດຍ. ເອົານີ້ ໂອ້ຍ ຖ້າໃຜມີຄວາມພຽນສັດທາຕໍ່ພະອົງສຳມາສຳພຸດທະເຈົ້ານີ້ ຢ່າງໜ້ອຍໆນະ ເຮົາບໍ່ຕົກນະລົກ. ໂດຍ. ເຜີໆນີ້ເຂົາສັ່ງຫຼຸດພົ້ນ ເພາະວ່າຢູ່ໂລກມະນຸດນີ້ ເຮົາມີສິດເລືອກ ເພາະວ່າທາງແຍກມັນມີສາມແຍກ ຂະນ້ອຍ. ໂດຍ. ເຂົາໃຫ້ເຈົ້າເກີດມາເປັນຄົນນີ້ ເຮົາຈະມີໂອກາດແກ້ໂຕ ຂະນ້ອຍ. ແມ່ນ. ປຽບກັບເຈົ້າຊິໄປທາງໃດອະ ເຈົ້າຊິລ້ຽວຊ້າຍລ້ຽວຂວາ ເຈົ້າມີທາງເລືອກ ຂະນ້ອຍ. ເຈົ້າຢ່າຫຼົງໄປ ສັດເດຍລະສານ ເປັນເປດ ເປັນອະສຸລະກາຍ ເປັນສັດນະລົກ ເຈົ້າຢ່າໄປ. ເອີ້ນວ່າສ້າງກຳໃໝ່ເນາະ. ໃຫ້ເຈົ້າໄປໂສດາບັນຊະ ໄປມະນຸດຊະ ຫຼືໄປອະລິຍະເຈົ້າ ມີເຂົ້າໄປສູ່ທາງຫຼຸດພົ້ນກໍໄດ້ ເຈົ້າຈັ່ງຊິບໍ່ມີຄວາມທຸກ. ໃຫ້ເຈົ້າເລືອກເອົາໃນການກະທຳໃນຊາດເປັນຄົນນີ້. ໂດຍ. ຖ້າເຈົ້າບໍ່ກະທຳນະ ເວົ້າຕາມຊື່ເລີຍ ມັນຊິຈົມອີກຫຼາຍພົບຫຼາຍຊາດໃດ໋. ເຫັນບໍ່? ຝົນຕົກລົງມາ ນ້ຳໄຫຼລົງສີ່ທິດ ສູ່ມະຫາສະໝຸດ. ໂດຍ. ຈິດຄົນຄືກັນ ໄຫຼລົງ ໄຫຼລົງສູ່ທີ່ຕ່ຳ ໄຫຼລົງສູ່ທີ່ພໍໃຈ ແບບໃດແຊບໆ ນົວໆ ແບບໃດທີ່ມັນມັກ ສຽງເພງມ່ວນໆ ຂາອ່ອນ ຫົວໃຈເຕັ້ນ ໝ່ອງໃດມັນເສບກາມ ໝ່ອງໃດມັນມັກສິ່ງໃດ ແຕ່ຢ່າໃຫ້ມັນຕິດບ່ວງ ມັກກໍມັກ ແຕ່ຢ່າໃຫ້ມັນຕິດ ແມ່ນບໍ່ ຂະນ້ອຍ? ໂດຍ. ຖ້າມັນຕິດແລ້ວມັນອອກບໍ່ໄດ້ໃດ໋. ໂຕນີ້ອອກຊະ ອັນນີ້ຝາກໄວ້ ເພາະວ່າເວລາຂອງພວກເຮົາກໍມີບໍ່ຫຼາຍເນາະ. ແມ່ນ. ໄລຟ໌ສົດກໍຈັກຊິຮອດມື້ໃດ ເທດທຳມະກໍຈັກຊິຮອດມື້ໃດ ຢູ່ຊົມຊາມຕາຍ ຄູບາເດີນີ້ເດີ ບອກຄູບາເອງ ຢູ່ຊົມຊາມຕາຍ. ໃຜຢາກໄດ້ບຸນນຳກໍໂມທະນາສາທຸ. ໂດຍ. ໄປເລື້ອຍໆ ໄປຈົນຮອດມື້ສຸດທ້າຍເນາະ ນ້ອຍເນາະ. ຖ້າເຮົາຢູ່ກະ ມັນກະຢູ່ໄປຈັ່ງຊັ້ນແຫຼະ ທາດສີ່ຂັນຫ້າຍັງບໍ່ທັນແຕກເນາະ. ໂດຍ. ຕ້ອງປະຄັບປະຄອງມັນໄວ້ເນາະ. ປະຄັບປະຄອງໄວ້. ຄັນຊິທຳລາຍມັນກໍສະແດງວ່າເຮົາກໍບຽດບຽນ ມັນກໍບຽດບຽນ. ໂດຍ. ເຮົາກໍສິນຍັງບໍ່ມີອີກເດ້. ແມ່ນ. ຕ້ອງຮັກສາມັນໄວ້. ມັນຄ້າຍໆຄືວ່າຕາມເຫດຕາມປັດໄຈມັນຫັ້ນລະ. ໂດຍ ຂະນ້ອຍນະ ຝາກເນາະ. ໂດຍ. ຍາດໂຍມຝາກໄວ້ສຸດທ້າຍເດີ ຂໍໃຫ້ມີສະຕິເຕືອນຈິດເຕືອນໃຈ ຮັກສາຈິດຮັກສາໃຈ ຮັກສາວາຈາ ໃຫ້ຈິດໃຈອ່ອນໂຍນ ໃຫ້ອ່ອນໄຫວ ໃຫ້ມີຄວາມລະອາຍຕໍ່ບາບ. ໂດຍ. ພໍ່ກັບແມ່ໃຫ້ດູແລດີໆ. ໂດຍ. ດຽວຊິບໍ່ມີໂອກາດ. ໄປດູແລຕອນເອົາກະດູກເຂົ້າທາດນີ້ ມັນກະສາຍເກີນໄປເນາະ. ໂດຍ ຂະນ້ອຍ. ໂດຍ. ດູແລພໍ່ກັບແມ່ ຕອນຍັງມີຊີວິດເນາະ ຕອນຍັງມີລົມຫາຍໃຈເນາະ. ໂດຍ ແມ່ນ ໂດຍ ຂ້ານ້ອຍ. ໂດຍ ແລະຂ້ອຍ ການໃຫ້ທານ ເຈົ້າບໍ່ມີໂອກາດ ເຈົ້າຮັກສາສິນນັ້ນຄືໃຫ້ທານມາກມາຍມະຫາສານ. ໂດຍ ເຈົ້າບໍ່ຕ້ອງໄປຫານັ້ນທານໂຕນັ້ນໂຕນີ້ ໄປທານແຂ່ງກັນ ລົງເຟສ ອັນນີ້ທານ 10 ລ້ານ 5 ລ້ານ ອັນນັ້ນທານເອົາກິເລດເດີຍາດໂຍມ. ອັນນີ້ເວົ້າຄວາມຈິງ. ທານອີ່ຫຼີຫຼໍ ຄືທານຮັກສາຈິດຮັກສາໃຈ ຄືການບໍ່ບຽດບຽນຜູ້ອື່ນ ແລະຕົນເອງ ດູແລພໍ່ດູແລແມ່ນະກໍໄດ້ແລ້ວ. ທານມາກມາຍມະຫາສານ ແລະສຳມາທິເຈົ້າກໍເກີດແລ້ວ. ທານ ສິນ ພາວະນາ ຄືການຮັກສາສິນ ຮັກສາຈິດຮັກສາໃຈ ບໍ່ບຽດບຽນຜູ້ອື່ນ ແລະຕົນເອງ. ນີ້ແຫຼະຄືທານອັນກອງໃຫຍ່ ກອງບຸນຫ້າກອງ. ນີ້ແຫຼະເຂົາເອີ້ນກອງບຸນຫ້າກອງ ບໍ່ແມ່ນກອງອັດຖະໃດ ອັນນັ້ນກອງທຸລະກິດຕົວນັ້ນ. ໂດຍ ເນາະ. ແມ່ນໆ. ເພາະສະນັ້ນຈົ່ງມີແຕ່ຄວາມສຸກຄວາມຈະເລີນ ຂໍໃຫ້ຍາດໂຍມຢູ່ເມືອງນອກເມືອງນາຈົ່ງລອດປອດໄພ ຢູ່ເມືອງຖອກເມືອງໄທກໍລອດປອດໄພ ຢູ່ເມືອງລາວຕ່າງເມືອງຕ່າງແຂວງເນາະ. ໂດຍ ຜູ້ຕິດຕາມ ດຽວຂ້ານ້ອຍຂໍຝາກມື້ທີ່ຈະຖວາຍສາລາຂ້ານ້ອຍເນາະ. ອໍ ໂດຍໆ. ມື້ຖວາຍສາລາ ກັບຈາກທຸດົງນີ້ກໍຫຼັງສົງການຖວາຍສາລາເດີຍາດໂຍມ. ຢູ່ໃສຂ້ານ້ອຍ? ຢູ່ພູກະປີດ. ໂອ້ ວັດພູກະປີດ. ຖວາຍສາລາ ໂດຍ ກັບກຸຕິ 14 ຫຼັງ ແລ້ວກໍຖ້ຳອີກຫຼັງໜຶ່ງເປັນ 15 ໂດຍ ຫ້ອງນ້ຳອີກສາມ ອໍ ຈຸດ. ແລ້ວກໍໂມທະນາກັບຍາດໂຍມແມ່ສີແວວ ພ້ອມດ້ວຍຄະນະຂອງລູກສິດລູກຫາຂອງພະອາຈານ ຫຼວງປູ່ ຫຼວງປູ່ຫຍັງລູກ? ກັບແມ່ອອກຕຸນ ພ້ອມດ້ວຍໝູ່ຄະນະ ອັນ ຫຼວງປູ່ດູເນາະ ລູກສິດລູກຫາຂອງຫຼວງປູ່ດູ ກຸ່ມສຳມະທິ ເພິ່ນຖວາຍອັນນັ້ນ ສະວະລີໜຶ່ງຮູບ ໜຶ່ງອົງຂ້ານ້ອຍ. ອໍ ແຕ່ກໍອົງທີສອງນີ້ແຫຼະ ສີວະລີ ພ້ອມອາຈານເອກ ສີວະລີຂ້ານ້ອຍ 20 ລ້ານ. ຂໍໂມທະນານຳເພິ່ນ ວັນເມືອນີ້ກໍຊິເມືອເອົາ ເມືອເອົາແລ້ວກໍຈະມາອັນນັ້ນຖວາຍສາລາເລີຍ. ອໍ ຍາດໂຍມໃຜຢາກໄປ ຈະປະຕິບັດ ໂດຍໆ ໃຫ້ ຊິຈັດບໍ່ ຮູ້ກຳນົດມື້ແລ້ວບໍ່ຂ້ານ້ອຍ ຫຼືວ່າຈັ່ງໃດ ຫຼືວ່າ ໃຫ້ຕຽມໄວ້ຊື່ໆ ຕຽມໄວ້ຊື່ໆ ໂດຍ ຕຽມໄວ້ຊື່ ບໍ່ທັນບອກກຳນົດມື້. ດຽວຊິບອກທີຫຼັງເນາະ. ໂດຍໆ ບອກທີຫຼັງນີ້ລະ ອັນນັກແຕ່ວ່ານັກເທດຫຼາຍອົງໜ້ອຍເນາະ. ອໍ ຊິຈັດງານເທດເລີຍບໍ່? ໂດຍ ເທດ ຮອດຕະໝາດ ຈັດງານເທດຄືນໜຶ່ງ ສະຫຼອງເນາະ ສະຫຼອງໜ້ອຍ. ດຽວບໍ່ແມ່ນຫຍັງດອກ ໃຫ້ຖວາຍເປັນຂອງສົງໄປຂ້ານ້ອຍ. ບໍ່ແມ່ນຂອງຂ້ານ້ອຍໃດ ວັດກໍບໍ່ແມ່ນຂອງຂ້ານ້ອຍ ຂອງສົງ. ແມ່ນໆ ສົງຂ້ານ້ອຍນີ້ໄປຕະຫຼອດເລີຍຂ້ານ້ອຍເນາະ. ໂດຍໆ ຄືຢ່າເຫັນເນາະ. ແມ່ນ. ສຸດທ້າຍມາຝາກໃຫ້ຍາເພັດເພິ່ນຝາກໃຫ້ພອນຍາດໂຍມເນາະ. ໂດຍ ສາທຸຂ້ານ້ອຍ. ເອົາເປັນພາສາບາລີກ່ອນເນາະ. ໂດຍ. ສັບພະພຸດທານຸພາເວນະ ສັບພະທຳມານຸພາເວນະ ສັບພະສັງຄານຸພາເວນະ ສະທາໂສດຖີ ພະວັນຕຸເຕ. ຂໍສັບພະມົງຄົນທັງຫຼາຍທັງປວງ ຈົ່ງເກີດມີແກ່ສັດທາຍາດໂຍມ ຫຼື ພໍ່ແມ່ຄູບາອາຈານ ທຸກອາດທຸກອົງ ທຸກຕົນທຸກຄົນ ຂໍຂ້າເທີ້ນ. ສາທຸ.